You're a not out, a niche out. Yamalu Muri Urabada Vini Nathan Kala Nega Raji Satatoku Santin de Ujane Raji Satatoku Alojavuja Navujare. Yine yerine tok deve anne çok tonyalo kwe bi de khoyi de kho ba di kine de apain ti ani ne kho ma preji so da preita so de pali daga ga ta de preita so da ma mien ya de be ya an ni ye de มัจจายอกากวยอยู่ในเนี่ยเนี่ยสอบยากชุบพระตระเสนณลงเต็มโหสุดะชีวะเจเนี่ยอย่างดาဖြစ်สิบพอจะทาได้ทุชาได้ตุฏฐันนี่เอริทุชาได้ตุฏฐันนี่ก็จุจุพี่แล้วพออยู่ในโบราณบาตาเนี่ยมาลูမျိုးတွေရောအခြားနိုင်ငံကဘုရားဘာသာခြေတော်ဝါဒ ဘုရားဘာသာဝင်နိုင်ငံလူတွေရောအန္တရာယ်ကင်းဖို့ဆိုတဲ့ရည်စူးချက်နဲ့ပရိဒိယတော်များကိုတန်ဃာတော်များတန်ဃာတော်ရှင်များများပင့်ဖိတ်ပြီးတော့နာယူကြတယ်ဟိုပကံခေတ်ကလေးကပရိဒိယကိုနာယူတယ်ဆိုတဲ့အစဉ်လာဟာမြတ်မမင်းအဆက်ဆက်လိုက်နာကျင့်သုံးခဲ့လို့ နန်းတော်ဒီမှာတောင်ပြိဋ္ဌာန်ဆောင်ဆိုပြီးတော့သီတာအဆောင်တစ်ခုလုပ်ပြီးတော့ထားတာမျိုးတောင်ရှိလူတိုင်းလူတိုင်းဟာအန္တရာယ်ကင်းညင်ရတာပဲအန္တရာယ်ကင်းညင်ရောအန္တရာယ်ကင်းရကင်းကြောင်းဒီလန်ကောင်းတွေကိုရှာဖွေပြီးတော့လိုက်တာကျင့်သုံးကြရတယ်ဘုရားဘာသာဝင်တွေတောင်ရတယ်မကအခြားဘာသာဝင်တွေလည်းအန္တရာယ်ကင်းညင်ရတာပဲ သူတို့လည်းသူတို့နီးသူတို့ဟာလည်းအန္တရာယ်ကင်းအောင်ပြုလုပ်ကြတာလောကမှာအန္တရာယ်ကင်းအောင်လိုလားတာလူတိုင်းလူတိုင်းရဲ့ဆန္ဒပဲလို့အန္တရာယ်ကြောက်ရအောင်မှာကိုကြောက်လန့်ပြီးတော့သူအန္တရာယ်ကင်းရှင်းတဲ့အနေအထားမျိုးရောက်အောင်ကြိုးစားကြတယ်ဆောင်ရွက်ကြတယ်သူတို့အန္တရာယ်ကင်းအောင်ဆောင်ရွက်တဲ့ကိစ္စတိုင်းဟာအန္တရာယ်ကင်းမှုကိုဖြစ်စေနိုင်သလားလို့ စစ်မှန်တဲ့နီလန်ဟုတ်သလားဆိုတာကတော့တပ်ပြောလို့မရဘူးဘုရားမြတ်စွာကတရားမလို့အန္တရာယ်ကင်းစေတတ်တဲ့နီလန်တကယ်အန္တရာယ်ကင်းအောင်ဆောင်ရွက်နိုင်တဲ့နီလန်အစ်မြားကိုပရိဒါဆိုတဲ့ဒေသနာတော်ဒီမှာဟောပြောပြီးတော့ထားတယ်ပရိဒါတဲ့အယံအတာ protection လို့ခေါ်တယ်အယံအတာပေါ့မမြင်ရတဲ့အန္တရာယ်ဆိုလို့ရှိရင် จุติณีတော့မသိနိုင်တဲ့အတွက်ကြောင့်အန္တရာယ်ဟာကျုံးလာတတ်တယ်အဲ့လိုကျုံးလာမဲ့အန္တရာယ်တွေကိုကာဝယ်ပြီးသားဖြစ်အောင်ဒီပရိဒိယတော်များကိုရွတ်ပွားခြင်းပရိဒိယတော်မှာလာတဲ့အတိုင်းလိုက်တာရှင်းသုံးခြင်းဖြင့်အန္တရာယ်ကင်းမှုကိုရရှိနိုင်တယ်တဲ့ဒီစီမံချက်နဲ့ပြောဆောင်ပြတာဟောတာအဲ့တော့ပရိဒိယတော်မှာအန္တရာယ်ကင်းမှုဆိုတဲ့အထက်မှာအဓိကအချက်က၃ချက်ရှိတယ် အဓိကအချက်၃ချက်ဆိုတာဘာလို့ဆိုရင်မေတ္တာရယ်သစ္စာရယ်ဘုရားတရားတန်ခါခုံရယ်ပေါ့ဘုရားကိုတရားကိုတန်ခါခုံကိုအာယုံပြုပြီးတော့လည်းပဲအန္တရာယ်ကင်းအောင်လုပ်လို့ရတယ်ဒါကတစ်ချက်မေတ္တာပွားပြီးတော့လည်းပဲအန္တရာယ်ကင်းအောင်လုပ်လို့ရတယ်ဒါကတစ်ချက် အဲ့ဒီမှာအဓိကကြတာကတော့မေတ္တာနဲ့သစ္စာပေါ့မြတ်စွာဘုရားရှင်ကိုရောမြတ်ကမေတ္တာတရားနဲ့သစ္စာစကားဒီနှစ်ခုကိုအရင်ထားပြီးတော့ပရိဒိယတော်တွေမှာဟောထားတာမေတ္တာသုံးဆိုလို့ရှိရင်မေတ္တာကိုအခြေပြုပြီးတော့အနေကင်းဤကိုအနေကင်းစေတတ်တဲ့ဤစနစ်ကိုမြတ်စွာဘုရားပေးထားတယ် နောက်တစ်ပံခန္ဓာတုပ်ဆိုတာလည်းပဲ
We zuri say down she did that wari and he got can we go so be the Yasavya two more time city. ยุพันตระเสมเลยส่วนอันนี้กินเนี่ยสุดแต่ตาลกาลีญาณยิ่งชี้เกิดเนาะแล้วเจ้าพระกูแรงกูก็ที่มิตรกูต้องอยู่ปีเดียวมิตรบ่าวนับว่าไหมที่มิตรเนี่ยใส่ในประเดี๋ยวเราดีกว่ายุพันปีเดียวเมื่อเราลงใจไหมสโลชินสิ่งที่เราเนี่ยจะได้สั่นเลยอันนี้จะที่ส่งยินสุดเลย แต่อันนี้เรื่องเช่นนั้นไม่รู้ที่มันพอทำชีวิตเอานั่นลูกเองแล้วเด็กกูก็รู้ที่สั่งสูงละที่สั่งสูงเช่นเช่นดูเรื่องตานามาไม่ใช่พอดีเลยอันนี้เรื่องกูจะเก็บไว้ในตัวลูกเองไม่ใช่ก่อใจเอาไปได้เช่นเดียอันนี้เรื่องกูเลยเป็นเป็นชาวในเนี่ยจ้าสีในเนี่ยลูกเด็กเอง แต่เจ้าบอกยี่รนนั่นต้องสูระที่สั่งสูระมีกูต้องชาวิโรมีสวาบยาอันนี้แกยังทำยังไปเก็บแล้วก็มาดูเรียมันย้อนเลยไหมเนี่ยอันนี้สูริก็สูริเบสูริใจเอาหน้าเด็ดเนาะย้อนเลยมาทำเลยอันนี้สูบิดูก็สูริใจเอาหน้าเด็ดเอ็งรู้ใจเอาหน้าเด็ดขามา อันนี้ก็ลุงยาอ๋อลุงเด่นนี่ชาวบ้านเยอะสักอย่างที่ต้องการมาออกไปที่สั่งสูเรนี่เนี่ยอันนี้กูกล่าวไปดีเลยเป็นอันนี้ก็ลุงยาอ๋อสั่งยาดีเลยแล้วที่ยืนนั่งตรงมาตรงนี้อารมณ์ดีเลยจ้ะเนื้อสับยาเนี่ยจะเดี๋ยวข้ากันแล้วรู้ป่ะวิธีนี้ง่ายง่ายฮะ อันนั้นสีกาเกลแต่ยี่โอชูเดเมนี่แล้วเมนุสูบเมนุทุกเดือนเดียวไม่ใช่เนาะปาลีมันเมมบาร์เรลดีลูกเอ็มยอมไม่ใช่เนี่ยแต่แกร่างสารสูเนี่ยอีกเรื่องเป็นเนาะมหัศจรรย์แต่ยี่โอชูดาตุรกะเฟ้สีเนี่ยโอชูเกลแล้วกู โอลิการ์กิสิสตันโลกคอร์เรโอลิการ์กิสิสตันสุรากะเอฟเฟกต์ซีที่อาการนี้วิโรไดมิโกโอชูดาคุกิสกานเนี่ยพี่เอ็นน์จะปาดีอันสนิทโอลิการ์กิสวันดูนิวต์สุปาดีดูสุวันนี้วิโรไดมิโกโอชูเดสนิทเอกเรื่องเป็นยังไงไดมิโกโอชูเดสนิทจารอโมนาคิงเกสิสตันโลกคอร์โมนาสุรา อีกเรื่องหนึ่งเอริอีกเรื่องหนึ่งอันนี้โอชูเดียร์ข้ามาเจ้าอุรีย์อาณาเนี่ยจุดโอชูตัวกูเวลาเรียนงานยี่อะไรกันนั่งราชาลูกคนไม่ได้สุบาวงีร์โอชูจันไม่บางคนชอบคนเดียวคนเดียวสิแต่ยี่กันเลยลองสิกา ยิ่งเยอะเลยน้องเก่าเนี่ยแล้วสอบยาได้เก่งกว่าเราเยอะก็เวลาดีก็ได้ช่วยไม่ได้เนี่ยพัฒนาไปแล้วอัปรีฮานียาเดียคนบ้าสุดหมดแล้วใช่ไหมเอริอัปรีฮานียาเดียคนบ้าเรามาดีกาจาระก็รู้สิวีรีอารมณ์บ้าเป็นลูกยิ่งยิ่งยุ่งยิ่งสิวีรียิ่งยิ่งยุ่งยิ่งสมชาติ ยิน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 ก็เอาเทพพอเรสเลยเช่นผู้บิดาดีกันจ้ะเราเวลาที่จีนเราเลี้ยงสุ่ยไม่ได้ฮะแต่กิจสามมันสูงแต่ยี่เรื่องสิเวทัยเนี่ยตัวสิเวทัยเนี่ยคุกิลุสเองเราเลือดดอลุกจอยเจ็บจ้ะบ่สิเวขมายีกันตั้งชาการะลูกคนตั้งชาการะลูกคนเนี่ยเลือดดอลีมันสิเวบีเรงัน แต่ยี่ที่สิบวัยสามสิบเอ็ดก็ยังได้ก็ชอบเยอะจังเลยแล้วเราสิการ์ดที่ปอนจุดเด่นอะไรในงานนี้มั้งยามาอย่างไรยานี่กูรู้มาเก่าหนูชีวิตสุริชุบวิ่งเชื่อในจุดวิ่งแล้วเว้ยกูยามาในงานมาสุรุษีดินเนสุริเมียดีมาเอเมเดนปูเบียนเนี่ย
Apuri jadi guru ini cungguja. Ada tu, memang ni mana? Ani yang nyusulah. Jika ani yang dilihat kebawah, amnya dah siapa? Nampak lembu nengah tsunami sura line ini deh. Di line ini deh jamu lo, ani yang sorry cunggu gaya lari. Kebawah tamai matang ni deh macam esu. Jangan yang kanduri ha. Tuh itu ane yang dulu ni cundur ada aje ni, si kejar ni, oh. Eh, wira lidi mana be? Muka ni, jadi guru ha, kan dia cundur ni. Eh, wira lidi mana muka ni jadi guru ni, kan cundur ni, kan ha? Saya sebari, saya lupa lupa ya, saya lupa lupa ya ni kan jalan. Wansa, sana ye ka, malu malu sih. Kini ke mara, tapi bosong ini ye ni ka, sedaya ye ni ka, apa dah kau ni itu aja. Tapi ada di nama, sana ye ka, mabulu musulusi, bosong bijar eh, thapan bijar, doa tiada dah lebih awak. Anu di Jawa ni be, Afrika tak, Ethiopia ni sama, sana ye kari jalan biru. Kasus sudah, caya oke dia dah, eh, macam ni ya, macam caya oke dia. Eh, ramai tu, tuki juga kalau satu iya lembek, macam wi, satu iya lembek kau bu, caya bu sudah le, macam wi kan. Caya bu, wi dari diri mah, bukan yang siap sebiro. Kau beri ni ni, saya dah biro dari mahal lo, lu ye niare. Tena ma sana ye ka ma bu ma loo shiti lo yuri ha Asa ahara jala te Dokha ji viso ji ne chau ne Era go Dobe khanda da ka dokha Dobe kha sara Ju sara ma bieso ne Bekha sana ye ka Sana ye ka ma bieso Shaba bi lo yuri ha Wawa le ne sa jaya bu Era lo ka so ji ne chau ha Eh, ni kan soji ni jualan ni kan? Jangan yang ni kan ni layak biro. Topan cincin pinai ni, ni tamu masih tu. Masih di itu aja. Kau ni kan si kubek kan ni ada ni tamu mah. Eh, lu sana ye kan? Bagi soji ni kan duri mah. Yoga wira ni kan? Cincin biro cincin ni. Ada yang bagi wara teme yoga wira ni kan? Cincin ni. Sabi lalu luria adi jauh di nyana aja. Yoga ala emadhan kusat ada nyana yoga. Adi kejauh haro. Ahi wadda roga alu bilu kone. Ahi wadda roga ye dhebeku jajanana pwengana ro masyiu. Dodo biyo mesoye. Sekalau dhebeku jangham po mesoye no. Ahi sura mwe wadda sura lelu sura dhebeku biyo mesoye. Hi, mwene, mweseilu, jintan biro, wata, leilu, linyan, zwa, kusate, yoga, adu. Pane, nazrandu, rose, yamanengama, dudiya, gawasi, bhiga, saroma, ple, yoga, sa, shikhe. Evitan, linyan, naune, kusate. Ple, yoga, shi, biro, dhijara, ayroma, amitama, miyake, deire, bo. E, eran, yolu, sana, yeka, maku, longu, Dure siya juga yau ni ada jahre ma. Yoga wira naga pshilare. Kuset linya ne play yoga do. Linya zwa kuset ade yoga ni pshilare. Eretu yoga ni pshilare ka dure te jau miyala. Dure te jau miyala re ka ma. Makao so waare ka lebe. Dure te miyala ra o jau miyo biro. Obiro wenyang biro nausha lade ane thamyo chena ne. Eido, sanna yekha shabha biro asa ahara mafulo nao dhokbe khandara kando kore. Yoga vira nare pshi biro pyan kwa nira ho ro khandara kando kore. Makaunso wade ka wenyang biro dure ho kwe ngayu biro naisa da jaro. Amano ta. Kandara kak no kore, amno tandara kak.
ဘလူဘေးပါအဲ့ဒါလို့ကတ်ဆိုတဲ့အတိုင်းပဲကအတိုင်းတာကြီးတစ်ခုအင်္ဂလိပ်လိုတော့ဘီလီယံလို့ခေါ်တယ်တော့မဟုတ်ဤယံလို့ခေါ်တယ်အတိုင်းတာရှင်လျားတဲ့ကာလကြီးတစ်ခုပေါ့ချိန်တိုင်းတာရဒီလိုအတိုင်းတာတစ်ခုရစမ်းတဲ့ရေခါမှာဘူးမလုံးနဲ့ ဘုခေါင်းနေတဲ့အချိန်တိုင်းကြီးကိုဒုပိခန္ဓရာကလို့ခေါ်တယ်။ရောဂါဝေဒနာတွေဖြစ်ပြီးတော့ကုသပြတ်ပွားနေတဲ့အချိန်တိုင်းကိုရောဂါတရလို့ခေါ်တယ်။အဲ့ဒီအချိန်မှာမကောင်းဆိုးဝါးတွေကဝင်ရောက်ပြီးတော့နှိမ့်ဆက်တဲ့အချိန်တိုင်းကိုအမနုဿန္တရာကလို့ဟော။ရောဂါမနုဿဒုပိခသံဘူတံတိဝိထံဗျံလို့ဆိုတဲ့အတိုင်း ဒီလိုဝိသနိတိမှာအချင်းနေစုဘေးစုကဆူကြီးကျုံကြိုက်လာအဲ့လိုကျုံကြိုက်လာတဲ့အခါကျတော့ဒီဘေးစုအန္တရာယ်ကြီးကဘယ်လိုလုပ်ပြီးတော့လွတ်မြောက်အောင်လုပ်ကြမလဲ။တိုင်မင်းကြီးနိုင်ကြအဲ့လိုတိုင်မင်းကြီးနိုင်ပြီးတော့လူတွေကအန္တရာယ်စုတွေကြားရောက်ပြီးဆိုတဲ့အခါကိုယုံကြည်ရတဲ့ကိုလုံးကြကြတယ်ပေါ့ အဲ့နတ်ယုံကြည်တဲ့လူတွေကဘာကြမေးလို့ဆိုလို့ရှိရင်ပဠိတ္တစာတွေပေးမယ်နော်။နတ်ပွဲတွေကျင်းပပြီးတော့တောင်းပန်မယ်လို့ဒီလိုလုပ်တဲ့နေ့တွေနဲ့ချစ်ရှင်းတယ်မရဘူး။ဟောနောက်ကမရတဲ့အခါကျတော့နတ်တွေကိုတောင်းပန်တိုးရှိုးအန္တရာယ်စုတွေကိုပေးနေတဲ့တရားဝါတွေကိုတောင်းပန်တိုးရှိုးတဲ့ ပွဲတွေကျင်းပပြီးတော့တောင်းပန်တာလုပ်ကြတယ်ဒါလည်းမရဘူးအဲ့ဒီလိုနှီးမျိုးမျိုးနဲ့ကြိုးစားကြပေမဲ့လို့ဘေးစုကတ်ဆိုးကြီးကနေမလွတ်ကြဘူးတဲ့အဲ့လိုမလွတ်တဲ့အခါမှာအကြံအမျိုးမျိုးပေးကြတယ်ဘာသာရေးဘက်ကိုကြည့်လာကြတယ်အဲ့ဒီခေတ်ကကိုယ်ပဲရဘာသာဟာခုနှစ်မျိုးရှိတယ်လို့ပြော အိန္ဒိယနိုင်ငံမှာရှင်ရှားတဲ့ဘာသာရေးခေါင်းဆောင်ကြီးတွေကခုနှစ်ဦးရှိတယ်ပေါ့အဲ့ဒီခုနှစ်ဦးတည်းကခြောက်ဦးကတော့ပုရဏဂန္ဓဝအလိုမက္ကလိဂေါသံလားလို့တိဋ္ဌိဆရာကြီးခြောက်ယောက်သစိတာကိတာကမလနိဂန္ဓနာနာတ္တဗုဒ္ဓသင်ဆရာပေလထဗုဒ္ဓပကုဒ္ဓကိစ္ဆာယနာဆိုတဲ့တိဋ္ဌိဆရာကြီးခြောက်ယောက်အဲ့ဒီဆရာကြီးတွေကိုကိုးကွယ်တဲ့ အုပ်စုကလည်းအကြံပေးတယ်ဒီတိဋ္ဌိဆရာကြီးတွေကိုပင့်လိုက်လို့ရှိရင်သူတို့ရဲ့ဘုံတကုတ်တွေဆိုအာဓုဘောကြောင့်ဒီပိစုအန္တရာယ်ကြီးကလွတ်မြောက်သွားမှာပဲလို့အကြံပြုကြဆက်ပြီးတော့စဉ်းစားကြတော့နောက်ပိုင်းမှာမြတ်စွာဘုရားရဲ့ခုံတရင်ကလည်းအမတန်မှကြီးတယ်ကြီးတော့ဘုရားကြည်ညိုတဲ့ပုံကိုယ်တွေကလည်းပဲအများကြီးရှိတော့ သူတို့ကမြတ်စွာဘုရားဟာရာဇဂိုကြီးမှာရှိတယ်ဘုရားမြတ်စွာကိုပြင့်လိုက်တဲ့ဆိုရင်ဘုရားမြတ်စွာကြွလာတာနဲ့ပြည်စုရံသူတွေကလွန်မြောက်သွားနိုင်တယ်လို့ယုံကြည်တဲ့ပုဂ္ဂိုလ်ဆိုပြတဲ့ပုဂ္ဂိုလ်ရဲ့စကားရှေ့တန်းရောက်ရှေ့တန်းရောက်လာသည်အတွက်ကြောင့်မြတ်စွာဘုရားကိုရာဇဂိုကြီးမှာသတင်းသုံးနေတဲ့အချိန်ဘုရားပြတ်မှုဆိုပြီးတော့ မာလီဆိုတဲ့လိပ်စွေမင်းနဲ့ပရောမိတ်ပုံနာသူတို့နှစ်ယောက်ခေါင်းဆောင်ပြီးတော့ကိုယ်စားလှယ်အဖွဲ့တစ်ဖွဲ့ကိုဆင်လွတ်တယ်ဘုရားပွဲမှာဒါတိုင်ရည်ကြီးကိစ္စတွေကတော့ပြဿနာပေါ်လို့ရှိရင်ဒီလိုပဲစီမံဆောင်ရွက်ကြရမှာပေါ့ဘုရားပေးမှုအစီအစဉ်နဲ့ဟောဒီကတ်ဆိုးကြီးတွေကလွတ်မြောက်ဖို့အတွက်သူတို့စီမံဆောင်ရွက်ကြဘုရားကိုသွားပေးရမယ် သူများနိုင်ငံထဲမှာသွားရမယ်ဆိုတော့သစ္ဆိုင်ရဘယင်းကိုခွင့်ပိုင်ရမှာပေါ့ဘဂရတိုင်းမှာအုပ်ချုပ်နေတဲ့ဗေမိတာရာမင်းကြီးဒါမို့ဗေမိတာရာမင်းကြီးစီတန်တမန်အနေနဲ့ဘုရားပြေမှုခေါင်းဆောင်မဟာကြီးနဲ့ပရောဟိတ်ပုံနာတို့ဥဆောင်တဲ့အဖွဲ့ရောက်သွားဘုရောက်တဲ့အခါကျတော့ဗေမိတာရာမင်းကြီးကဝင်ပြီးတော့ခါးစား ရှင်မေဒီဝေသာလိပိမှာဒီလိုဘေးအန္တရာယ်ကြီးကျုံးနေပါလေ
ตรุญญัสสะพะยาโกเป็ดเย็นมาเลยญัสสะพะยาโกวิดาลิติจั่วบ่อกุญญีไปบ่าอะโลสอเปมิเตราเมงก็บาเปียวอะโลสอโอ้ญัสสะพะยาโกตินุโกไรไตยะเป็ดมาอะเดญัสสะพะยาตินุโกไรไตยะเป็ดมาโดอะโลชินญัสสะพะยาจั่วบ่าเลยเมสอตรุโกไรจั่วบิ่อพะยาโกเป็ด ပြင်းတဲ့အခါကျတော့မြတ်စွာဘုရားလက်ခံလိုက်တဲ့ဆိုပါစို့အဲ့ဒီမှာဗေမိဒ္ဓရာမင်းကြီးကခီးသွားလာဖို့အစီအစဉ်လေးလုပ်တယ်ခင်းကမြေကြီးကိုဖြတ်ကူးရမယ်ဒါတကြောကနေပြီးတော့ခင်းကမြေကိုသွားဖို့ရတဲ့အတွက်၅ယုဇနာပွားဝေးတယ်အဲ့ဒီခေတ်ကတယုဇနာဆိုတာဟာဒီကနေ့ခေတ်နဲ့ပြောမယ်ဆိုရင် 10 မိုင်လောက်ရှိတဲ့ပေါ့အဲ့ဒီလောက်ပွားဝေးတဲ့နေရာကိုတန်ရှင်းရည်တွေလို့ နာနေဆောင်နေတို့တေယုဇနာမှာတကြောင်တကြောင်ဆောက်ပြီးတော့ဘုရားကြွားတဲ့အခါမှာတညတာတညတာနားဖို့ဆိုရင်ခီးလမ်းပန်းအစီအစဉ်တွေကိုဝေမိတာရာမင်းကြီးကအချင်းဆောင်ရွက်ပေးတယ်ဆောင်ရွက်ပေးပြီးတော့ဂင်းကမြေကြီးကိုဖြတ်ရမယ်ဂင်းကမြေကြီးကိုဖြတ်တဲ့အခါမှာသူခေကအခုလိုစက်တက်ရင်နေမရှိသေးတဲ့အတွက်ကြောင့်လေတွေဖောင်းနေကြာကြာနာနာဆောင်ရွက်ပြီးတော့ပေးတယ်မြတ်စွာဘုရားနဲ့လည်းပဲယံ 900အတူတကွာလိုက်ပါပြီးတော့သွားတယ်အဲ့ဒီအစီအစဉ်ကိုဗေမိတာရာမင်းကြီးကအနှင်းနှင်းမြန်မြန်ဆောင်ရွက်ပြီးတော့ပေးတယ်မာလီတို့အဖွဲ့ကလည်းပဲဝေသာလီကိုပြန်သွားပြီးတော့ခင်းငါမြေဟိုဘက်ကမ်းရောက်တဲ့အခါသူတို့နိုင်ငံကလည်းအစီအစဉ်တွေလုပ်ကြတယ်ပေါ့အဲ့ဒါလို့အစီအစဉ်ဆောင်ရွက်ပြီးတဲ့အခါမှာမြတ်စွာဘုရားကိုဝေသာလီကြီးကိုပြန်လိုက်တယ်ခင်းငါမြေကမ်းလည်းခင်းငါမြေကြီးကိုဖြတ
ကြီးကနေပြီးတော့ဝေဒာရီသွားဖို့ရအတွက်ကြတော့သုံးယူစနာပေါင်းဝေးတယ်အဲ့ဒီသုံးယူစနာဆိုလို့ရှိရင်၃ရက်၈ရက်ပေါ့ရှင်းတော့ကတော့ဇင်းနဲ့သွားတာမဟုတ်ဘူးကိုးကြောင်းရှောင်းတာဆိုတော့၃ရက်၈ရက်တနေ့ကိုရှင်းမိုင်နှောင်းလောက်ခီးသွားပြီးတော့၃ရက်၈ရက်အဲ့လိုနဲ့မျက်စောပြန်မှုရှိတဲ့တန်ဃာတွေဟာ ကံမော်လေးတက်လိုက်ရောအဲ့ဒီအချိန်မှာမိုးကြီးကျယ်ရွာချလိုက်တယ်လို့မိုးကြီးကျယ်ရွာချလိုက်တဲ့အခါကျတော့ဝေဒာလီပြည်မှာခုနကလူတွေကအမတန်များကြီးတေကြတဲ့အတွက်ကြောင့်လူတွေလောင်းတွေကိုမမြုပ်နိုင်လောက်အောင်လူတွေကများတယ်တင်းကြိုင်းတွေမှာဒီတိုင်းပြစ်ထားတဲ့အနေအထားမျိုးတွေရှိတယ်အဲ့ဒါတွေအားလုံးဟာမိုးကြီးရွာချလိုက်တဲ့အခါကျတော့ ဝေဒာလီတစ်မျိုးလုံးသုံးတန်လျော့ပါရောကုန်လုံးတန့်ရှင်းပြီးတော့သွားတယ်လို့ဒီလိုဆိုတယ်အဲ့တော့မြတ်စွာဘုရားရောက်သွားတဲ့နေ့မှာဆိုရင်ဘုရားကြွလာတဲ့လို့ဆိုလိုက်တာနဲ့တကြိုင်နဲ့မြတ်စွာဘုရားကိုချီးညိုတဲ့ဘုံတကူကြီးတဲ့လက်တွေကလည်းပဲပါလာတတ်ဘုရားကြွလာတာနဲ့တကြိုင်နဲ့ဘုံတကူကြီးတဲ့လက်တွေပါလာတာနဲ့ခုနတော့ကအန္တရာယ်ပေးတတ်တဲ့မြတ်စိုးတွေ တရေတွေဘလူတွေအဲ့ဒါတွေကဘလို့လျောက်အချင်းချင်းဘုန်းတော်ကြီးတဲ့လက်တွေကာရနဲ့သူတို့ကရှောင်တိမ်ပြီးတော့ထွက်ပြေးသွားကြရအောင်။အော်မြတ်စွာဘုရားရောက်သွားတဲ့အခါမှာမြတ်စွာဘုရားကဒီဘေးဆိုးအန္တရာယ်တွေမကြရအောင်ဘလို့လုပ်လဲဆိုတဲ့စီမံချက်တစ်ခုဝေဒာလီမျိုးကလည်းပဲအမတန်မှကြီးမားတယ်။ တတိုင်းသုံးတက်မြို့ကြီးကသုံးတာချဲ့ထားတာပထမတန်ခါစမြို့ကသိပ်ပကြီးဘူးတတိုင်းတထက်တယ်လူကြီးကများလာတဲ့အခါနောက်ထပ်ဆက်ပြီးတော့ချဲ့ရတယ်ချဲ့တဲ့အခါမှာတခါတတိုင်းတထက်ပတ်တယ်တခါအဲ့ဒါနဲ့မလုံလောက်လို့လူကြီးတွေတိုးလာတဲ့အခါနောက်ထပ်တခါထပ်ပြီးတော့မြို့သစ်တွေပေါ်ပြန်တဲ့အခါမြို့ကြီးကကြီးတဲ့ကြီးလာတော့ဝေဒာလီမြို့ဟာတတိုင်းသုံးတက်ကာယံထားတယ်လို့ဒါကြောင့်မို့လို့ပြောတာ တတိုင်းသုံးနဲ့ဆိုတာတခုနဲ့တခုနီးနီးတော့မဟုတ်ဘူးအဲအဲ့လိုအမတန်ကြီးမားတဲ့မျိုးကြီးနောက်ဆုံးတတိယတကားမှာအစွန်ဆုံးတကားကနေမြတ်စွာဘုရားရောက်တဲ့အခါအစွန်ဆုံးတကားရောက်တဲ့အခါမြတ်စွာဘုရားကရှင်အာနန္ဒာကိုယရကတုတ်ကိုပို့ချပေးတယ်ပို့
Pocha baby, she and Nagam Yasavia Pocha Nagu, Matamido. Ananda, what do you not do? You papi. The title that Kaya Netama, let papi. The tapi, the tap, you let papi. You're not do. You papa, look, Yasavia, kindness. And again, it's imaginative, no? And again, on the แต่เจ้ามนุษย์กระเดกขึ้นมาแล้วเว้ยอันนี้ฤาฤาจ้าหยอกลาลงชื่อตบบ่จ้าหยอกหยอกอ๋อဆိုပြီးတော့ပြင်ပြီးတော့ပရိတ္တရားတွေနာကြတယ်ရွတ်ဖတ်ကြတယ်ဆိုတဲ့အစဉ်လာတစ်ခုဟာရှိခဲ့တယ်အဲ့ဒါလို့ရှင်အနန္ဒာကတတိုင်းတုံ့တက်မှာလက်ပန်းပြီးတော့ပရိတ္တရားတွေရွတ်တယ်ရသော်ဘုရားရဲ့အကြောင်းကျိုးတပည့်ကြီးနဲ့ရေဒီကိုထည့်သွားပြီးတော့အဲ့ဒီပရိယေတွေပြဖြန်းလိုက်တယ် ไปทําไล่ได้ไอ้ขาจ้ะတော့မကောင်းဆိုးွားတွေကြောင်းကြောင်းကြောင်းကန့်နေတယ်မကောင်းဆိုးွားတွေပုံမျိုးနေတယ်မကောင်းဆိုးွားတွေဆက်ပြီးတော့မနေနိုင်တော့ဘူးအကုန်ထွက်ပြီးတော့ပြေးကြရတယ်အကုန်ထွက်ပြေးပြီးအတွက်ကြောင့်မကောင်းဆိုးွားအန္တရာယ်ကိုအရင်ရှင်းလိုက်တယ်ပျောက်သွားပြီမကောင်းဆိုးွားတွေမရှိတဲ့အခါလူတွေမှာကျန်းမာရေးတွေပိုကောင်းလာတယ်အဲ့တော့အမနုဿန္တရာကလည်းပဲပျောက်သွားတယ်ရောဂန္တရာကလည်းပျောက
ကတိတော့မှာကလွမြောက်သွားတယ်လို့ဒီလိုမှတ်တမ်းတင်ထားတာပေါ့နော်အဲ့တော့ဝိသာတိဒီမှာအေဗဒံမလူတွေတေချာချေကြတယ်ဒီလိုကြီးမားတဲ့ဘေးအန္တရာယ်ကြီးအတိုင်းအတာကြောက်စရာကောင်းတဲ့ဘေးအန္တရာယ်ဆိုကြီးသုံးမျိုးနဲ့ကြုံတွေ့နေတဲ့အတိုင်းအတာကြီးတစ်ခုကြောက်ခဲအောင်ဟောဒီတုတ်တံကိုမြတ်စွာဘုရားကဟောထားတာအဲ့တော့ဒီတုတ်တံကို လူတိုင်းလည်းကြားဘူးကြတယ်လူကြတဲ့ပုဂ္ဂိုလ်တွေလည်းပဲအများကြီးရှိကြတယ်သို့သောစနစ်တကျဆောင်ရွက်ဖို့လိုအပ်တယ်တစ္ဆာပြုတ်ပြီးတော့မြတ်စွာဘုရားကအနေကင်းအောင်လုပ်တဲ့စီမံချက်ကိုဒီတုဒ္ဓံမှာအဓိကထားပြီးတော့ဟောထားတာဖြစ်တယ်အေးဒီတုဒ္ဓံရွတ်တော့မယ်ဆိုလို့ရှိရင်တထေရဆရာကဗာပြောထားလို့ဆိုရင်မြတ်စွာဘုရားရဲ့ဂုဏ်တော်ကျေးဇူးတော်တွေကိုအာယုံပြုဖို့ဆိုပြီးတော့ ပဏိဒါနာတော်ပဋ္ဌာယတထာဂတသတသပါရမီယောဆိုတာကအစချီပြီးတော့ရွတ်မှတ်ပဲပုဂ္ဂိုလ်တွေဟာနှလုံးသွင်းဆင်ခြင်ရမယ်ရွတ်တော့မယ်ဆိုလို့ရှိရင်ဘုရားလောင်းတော်ဟာဒီပင်ကရာမြတ်စွာဘုရားထံမှာဗျာဒိခံနဲ့အချိန်ကနေစပြီးတော့ပါရမီ၆ပါးအပြည့်အစုံတွေဖြည့်ခြင်းခဲ့ဘုံစွန့်ခြင်းကြီး၅ပါးခြင်းခဲ့ဘုံ ဒုက္ခရစရိယာအကျင့်၄ခြင်းငယ်ဘုံအပရာဇိတပလင်မှာထူးခြားတဲ့သဗ္ဗညုတဉာဏ်တော်ကြီးကိုရခဲ့ဘုံဒါပေမဲ့စကြတရားဟောတော်မူကုန်စားတဲ့ဘုဒ္ဓဘင်မိမိတို့တသမြတ်မသမြတ်မြတ်စွာဘုရားရဲ့ကြီးညိုပွဲဘဝဖြစ်စဉ်လေးကိုရှင်းဥစွာဆင်ခြင်ပါတဲ့ဆင်ခြင်ပြီးတဲ့အခါမှာဒီတုဒ္ဒံကိုရွတ်ပါလို့ဒီလိုပြောတာအဲ့တော့စနစ်တကျလုပ်ဖို့လိုအပ်တယ်ဘော ยุบปิสวยชานนามะเทศะก็เอลุพี่รอบยุบปิสวยในปกปุริมาบาละวะมะนะตัตวะฤดีปอทุกข์ย่องฤดีปกปุริปอมาตนาจินสวยกรุณาเตยาชีดันติณทาภิโลกะกรุณาเนี่ยยุบพัดตระเสบีบาตีตุปากะรันตระฤดีติยะมารัตติปริฏฐังกรณโตอายตมะอนันตะธีรงยะสวยได้ ဒီတိုင်းတုံးတဲ့အတွင်းမှာရှာနာနာမထေရကတိယမာရတ္တိဆိုညာလုံးပေါင်းရွတ်တယ်ပထမယံလည်းရွတ်တယ်ဒုတိယယံလည်းရွတ်တယ်တတိယယံလည်းရွတ်တယ်ဆိုညာလုံးပေါင်းပြေးရွတ်တယ်ဆိုတာခဏလေးရွတ်တာပေါ့ဘူးတဲ့ညာလုံးပေါင်းရွတ်တယ်နော်အဲ့ဒီစနစ်တိုင်းပဲညမနိုင်ငံမှာတော့ဒီကနေ့ပဋ္ဌာန်းတရားတော်တွေကိုအတန်မစဲတရေမကနေရေမကသုံးရေမကလို့ရွတ်ကြတယ် ပရိကုတော့အတန်မစင်းရွတ်တာသိပြီးတော့မရှိဘူး။ညာလုံးမောက်ရွတ်တာတော့မကြဘူး။ပရိရွတ်တယ်ဆိုခဏလေးနဲ့ပြီးသွား။သီဟိုးနိုင်ငံမှာကြတော့အဲ့ဒါရှိတယ်။ညာလုံးမောက်ပရိကွဲတယ်ရှိတယ်။ညာလုံးမောက်ရွတ်တယ်ပရိမန္တတွေကိုစောင့်ပြီးတော့ဒီညာလုံးမောက်ပရိရွတ်ပွဲတွေမှာရှိတယ်။အဲဒီတို့နိုင်ငံမှာတော့ပဋ္ဌာန်းရွတ်တာတော့မရှိဘူး။ဗမာဘုန်းကြီးတွေ
ยาวได้ขาตะคาเตียนเนาะปมาจีอย่าพูดได้ตีโหนังงาตาริกะปมาจีมาอัตมะเสบะทําเวริโหตรึกเกปุริด้วยตรุอะละตะคาเตียนเนาะเปยยุทธะปมาบุญีนี่ชื่อได้คํามาเนาะเปยยุทธะเนาะจုံพูได้เนาะเอปริปวยก็ตรุจัจจานันท์ลงได้ปริมันตะติปริอูริปริยีรีเนี่ยญาลุหมอยุทธ์ อาชานะนะมะเทญญะอริยะรณะตุกุยุติกรรมะเนี่ยญาณลุ่มหมอกยุติเอริโนญาณลุ่มหมอกยุติတော့ยัสสะพะยาทะคิณกุรอมยะกะเอริเฉยมาตันทางการะหลุขอได้สีเวสอนนี้มาญัสสะพะยากุปัญญาเลยอาลุเอรินิยามมาสุเวပြီးတော့ ถ้าเตยแล้วไม่หอบคนเยติดีราชโยคีมาอันเนยเกมิยสอนเยจะยศสวยาก็ไอ้ตันทาการะสุดเลยหลุดออกอสาวุจีเดมาดีเยรณะตุกก็เป็นคนเยติดีขอแกฉับไปแล้วอันเนยเกมิยมัยยื้อเจเนฉับไปแล้วฮอดแต่ยศสวยาฮอดได้ดีเยรณะตุกปริติยาก็จริงอ่ะ แล้วที่อ่อนแปรนั้นแล้วเลยสมมุติว่าโกฏิตตะสหะเตตุสักกะวาลีตุเทวดายัตตานังปฏิกนันติยินสะเวดาลีอ่ะปุเรลุสัจจวาลากระเดตะไงกะนัตติกะยัสสะพะยาเตียรอเองตะโกอานาปาวาโหขันอยู่ทาระဖြစ်တော့จ้ะญะมะနိုင်ငံလိုနိုင်ငံလေးတနိုင်ငံဒါတွေမကဘူးအခုလိုမုံရမြုံလေးတမျိုးတယ်ဒီလိုမဟုတ်ဘူး อาลุสัจจวาลกระดิตะไถ่ที่อ๋อยัสสะพะยาฮ้อได้ที่ยรณะตุ้ยะตะโกอานาจันนั่นเนี่ยเปียวสอยิตัตติยะเอาล่ะที่อ๋อเจ็ดแจ่นเนี่ยเปียวตะนี้ก็เอ๊ะก็ยกไล่ลงสิดูตาฤณีเนี่ยไม่จ้าနိုင်ไปเว้ยลูกสัจจวาลมาရှိတယ်ณัตติยะတော့ဒါတွေကိုအာလုံးจ้าနိုင်တယ်အနေထားရှိတယ်ဒါကြောင့်မို့ဟောဒီยรณะตุ้ยကိုยกไล่ลงสิสัจจวาลกระดิตะไถ่มาရှိတယ် นัตติกะที่ยัสสะพะยาเนี่ยตะโกอานาปาวาโหเตียรอมะกูขันอยู่จีญูทาติอะตั่วจองสัจจวาลกระเดตะไถ่มาอันเนยดิเกณฑ์ไหนเนี่ยลูกดิโนโซดาเนาะเอ้อแล้วอสวัฏฐะเตปริเตียรอโหลิลิเนเนทาพี่รออะเดิเวตีบุเอมะตันมาอะเยจีอ่ะบ่ตัมมายุยยุสิยุตตะได้อาคันจังบ่มาไม่ตีไล่ดอกบ่มาไม่ตีไล่ တကယ်ရောရတနာတုတ်ဆိုတာသစ္စာကိုအသုံးပြုပြီးတော့မြတ်စွာဘုရားကအနေအကင်းအောင်စီမံပေးတာပဲအချိန်ချင်းထပ်ထပ်ရွတ်တယ်အဲ့တော့သစ္စာဆိုတဲ့နေရာမှာဘုန်းကြီးတို့စာပေကျမ်းကမှာသစ္စာကို 6 မျိုးခွဲပြထားတာရှိတယ်ပေါ့သစ္စာဆိုတဲ့စကားလုံးလေးအောက်မှာ 6 မျိုးရှိတယ်တစ်မျိုးကဘာလဲလို့ဆိုလို့ရှိရင် วสิทิสสาสาเรมาตะคะเตยังวาสาทิสสาโหลเลยขอวสิทิสสาสุดาနှုတ်ကပြောလို့ရှင်မှန်တာပဲပြောတယ်လိမ်မပြောဘူးအမှန်တမ်းပြောတယ်အဲ့ဒါကိုวสิทิสสาလို့ခေါ်တယ်အဲ့ဒီวสิทิสสาအိမတမဆွာဣတ္တိထက်တယ်လို့ပြောတယ်ဒီလောကလူတွေကတော့ဘူသားမပါလင်ကမချောဆိုပြီးတော့နည်းနည်းလေးတော့အပူအမိုလေးနဲ့မှားမှားရင်ရင်နေထည့်ပြောနေရှိကြတယ် ဘုရားပါမှာအချောတယ်ပြေးတယ်လို့ဒီလိုတင်။ဘုရားဆိုဗျာတရားတော်ကြတာအဲ့လိုမဟုတ်ဘူး။မမကန်ကန်ပြောရမယ်။မမကန်ကန်ပြောတာတကူအာနာရှိတယ်ပြော။နော်။မကန်တဲ့စကားတကူရှိတယ်။ဘာဖြစ်လို့လို့ဆိုတော့ရှင်းတော့ကဒီလိုသစ္စာဆိုပြီးတော့ဈေးကိုဖြတ်ကူးတာလေးရှိခဲ့ဘူးတယ်။နော်။ဈေးကိုဖြတ်ကူးတာလေးရှိခဲ့ဘူးတယ်။သစ္စာဆိုပြီးတော့အစိတ်တွေ တင်ရောက်နေတဲ့အစိတ်တွေကိုပြပြသွားအောင်လှုပ်တာရှိတယ်မျိုးမျိုးပဲလောကမှာဒီသစ္စာတရားရှိနေတဲ့အခါမှာเนาะအလိုလိုသစ်ပင်တွေကတောင်မှဆေးဘက်ဝင်နေလို့မြန်မာမှာဒီလိုအဆိုတွေရှိကြတယ်သစ္စာရဲ့တကောဟာဓမ္မတာမှကြီးမားတယ်လို့ဒီလိုပြောတာအဲ့ဒီသစ္စာကိုအသုံးပြုပြီးတော့ရသော်ပြားကဒီမှာဒီလိုဟောခဲ့တာ အဲ့တော့ဝစီသစ္စာဒါကသစ္စာတစ်ခုနောက်သစ္စာတစ်ခုကဘာလို့ဆိုဝိရတိသစ္စာ
วิริติทิสสาဆိုတာဘယ်ပြောခြင်းမှရှောင်ခြင်းမှုပဲတခါတည်းဟာဝိရတိရှောင်ခြင်းမှုကိုကောင်းရှိတယ်အဲ့ဒါကဝိရတိတစ္ဆာနောက်တစ်ခုကဘာလို့ဆိုဒိဋ္ဌိတစ္ဆာအမြင်နဲ့ပတ်သက်လာပြီးကိုယ်အမြင်ကမှန်တယ်တခြားအမြင်ကမှန်ဘူးလို့ပြောတယ်ဣဒံဘေဝတစ္ဆံမောဂမေညာဒီယူဆတာမှန်တယ်တခြားယူဆမှန်ဘူးလို့ပြောတယ်အဲ့ဒီလိုနေရာမျိုးမှာဒိဋ္ဌိတစ္ဆာလို့ဆိုလိုတယ် နောက်တစ်ခါကျတော့ဗြဟ္မဏေကသူတို့ရဲ့အယူအဆကိုအမှန်တရားလို့သူတို့ကထုတ်ဖို့ပြောတဲ့အချက်တွေရှိတယ်အဲ့ဒါကိုတော့ဗြဟ္မဏသစ္စာလို့ဒီလိုနာမည်ပေးထားတာရှိတယ်ပေါ့နောက်တစ်ခါလောကအမှားယွင်းမရှိတဲ့အမှန်တရားကိုတော့ပရမတ္ထသစ္စာနိဗ္ဗာန်ကိုတော့ပရမတ္ထသစ္စာလို့သူတို့ခေါ်တယ်တခါ အရိယသူတော်တင်တို့သိရတဲ့ဒုက္ခသမုဒိယနိရောဓမဂ္ဂလို့ဆိုတဲ့သစ္စာဟောတော့အရိယသစ္စာလို့ခေါ်တယ်အလုံးပေါင်းလိုက်တဲ့အခါကျတော့သစ္စာ၆မျိုးတဲ့သစ္စာဆိုတဲ့သက္ကလုံလေးအောက်မှာဒီလို၆မျိုးခွဲရတယ်၆မျိုးခွဲချပြီးတော့သိရမယ်၆မျိုးခွဲချပြီးတော့လိုအပ်တဲ့သစ္စာဘာလဲလို့ဆိုတာကိုကောက်ယူရမယ်ပေါ့အခုဒီနေရာမှာယရဏသုတ်မှာဟောထားတဲ့သစ္စာကတော့ဝစီသစ္စာပဲမှန်ကန်တဲ့စကားကိ
อันนี้เกี่ยวข้องเรื่องนี้เลยไอ้เรื่องอันนี้เกี่ยวข้องเรื่องนี้เลยมาพยากรณ์พยากรณ์ต่างๆของสุรานิกาธรรมแต่ยังไม่รู้เจริญนาตุมาเยกงูอายุยืนปีรอดิสันสุนัยองค์ยศสุนัขกันพยากรณ์พยากรณ์ต่างๆของการเรียนทุกข์ก็ปีรอดิสันสุขังเงินยศพยากรณ์เราเนี่ยปฏิบัติการทำตัวกูสิเด เอ้าพยากรณ์เนี่ยปฏิบัติเราสูเลติสังฆานาตุบุตรแต่ยังคงเนี่ยปฏิบัติเราสูเลกันนะครับกับพวกชีวิตต่างหากคงเนี่ยปฏิบัติเราสูรากันสิบพวกชีวิตชีกันหอบเยอะละกันนับพวกชีวิตเอ้าเยรนาตุบังที่ดูพยากรณ์พยากรณ์ต่างหากคงเนี่ยปฏิบัติเราติสังฆานาตุบุตรแต่ยังคงเนี่ยปฏิบัติเราสูเลกันนะครับกับพวกชีวิตต่างหากคงเนี่ยปฏิบัติเราสูรากันสิบพวกชีวิตชีกันหอบเยอะละกันนับพวกชีวิตเอ้าเยรนาตุบังที่ดูพยากรณ์พยากรณ์ต่างหากคงเนี่ยปฏิบัติเราติสังฆ
ญาณลงบ่ดีทิศาเตียรี่ทิศาสูงพี่แล้วยันนาตัวก็ยุบัตตระเสเจจิวิลาดิปีมาจายเอานี่แหละเปียอันนี้จะเก็งเอาซอยไปเลยยะสอบยาปูได้ก็เลยไปดียะนาตัวก็ไปคนเยติติถ้าพี่แล้วไปยันได้ก็ชินไปแล้วพอจักได้ไอ้ดอกไปยุต้องแม้รู้สุดแล้วเฉยมา ชีวิตงามยศสอบยาเหตุใจโดนในขณะนี้นับว่าบารมีอารมณ์ยังจะเรียนได้ยานีจะบูดานีตมะกตานีภูมานีวันยานีวันอันเดลิกิตั้งแต่ว่าบูดานทุกนาบวงดูอธิบดีเสกสรรทุนันดูบาลีนั้นสุดท้ายเมื่อมาตัวว่าจะเรียนยศสอบยา นั่นดีกูยิ่งเชื่อใจอยู่เลยนั่นดีกูยิ่งเชื่อใจเพราะนักกู้เวรานี่นักกู้ยิ่งอยู่แล้วเนี่ยจะช้าสิย้อนไปดูเอ้ยนักกู้เวรานี่กูปิดจริงอยู่เนี่ยปิดจริงไปดูที่นักกู้ไม่จับผู้รายเดียวอเมียเวรานี่ดารีว่าพกขับไปดูเราไม่ย้อนได้บุบบ่กู้เวรานะกู้เวรานะเราพูดว่าดารีนี่เนี่ยเสียดายต่างหากเป็นกู้เวรมาบ่ กูเวรานี่ข้อนั้นก็ไม่สุดเนี่ยจะช้าสิเว้ยเอ้อที่มันจีญาณีจะบูดานีธรรมกตานีภูมานีวายานีวะอันตรายคือสุดยิ่งภูมาชีเรนนั่นเป็นพิพิธ์ต้องเห็นมันนี่เรนนั่นเป็นพิพิธ์พอดีเนี่ยท่านน่ะยาวชีนี่จะเรนนั่นเองอารมณ์เนี่ยตั้งแต่ว่าบูดานุกนาบุญเอริยาวชีนี่จะเรน นั่นดิอาโลหะวันนี้วันนั้นพิจารณาดีที่สิ่งนี้ก็เชื่อจะสามีเราจอยโอเคเลยอันนี้เรื่องการเวทีบุญใหญ่ด้วยตัวเองกูยิ่งสั่งสอนกันเองดูอะไรแต่จะมาลุกนั่นเป็นว่าบูดาตุมนาบวงดูอาโลวันนี้วันนั้นพิจารณาดีที่สิ่งนี้ก็สามีเราต้องพามีเราสิ
อธอปิตะเกสะตุนันตุปาฏิฏฐานมาเปล่าไม่สึกาโหเลยลิลิสาสะณ่าท่องญามาดาเนี่ยโลอะจังตะลิติสาตะติถามอยู่ณ่าท่องหาดิเปล่าเลยสุราเตยธรรมโหเลยเวลิลิสาสะณ่าท่องมาหลุณ่ติอยู่สึกไอ้จนเนี่ยสนาเนี่ยยัสสะจังนี่ตะลิสัตตะสัตตะภิยณ่ติอุปาสะเปล่าโหลซะ ตัตตมาหิปูจานิตาเมฐะตะเวแล้วจังหวะณัตติอาลัมหานาใส่ပြီးတော့ထောင်ပါတဲ့ဒီဥဒ္ဒေနိုင်နားထောင်ကြပါအလောကမဲ့ဆိုတာပြောမလို့နားထောင်ကြပါမေတ္တာကြောထမာနုတိယသစာယလူသားတွေအပေါ်မှာမေတ္တာထားကြပါတဲ့မုန်တိမှုမလုပ်ကြပါနဲ့လို့ဒီလိုပြောဟောနတ်တွေလူတွေကလည်းပဲနတ်တွေကိုမေတ္တာပို့ရတယ် นัตติกาเลยลูรีปုံมาเมตตาทาบาอะลุเยสอเนี่ยตะอุเนี่ยตูฉิขึ้นมุสรเอ้อธรรมะอมุธยาฤทธิ์เปลี่ยนปွားล่ะรู้สิอันนี้จริงดิทีกรณีคิดจริงเวดูตาฤทธิ์เฉยๆปินทันในอากาศเตยาฤทธิ์ใช่แต่กูหน้าบงควยดีหน้าบงควยกบามาสารฤทธิ์เส้นสรณีป้อล่ะกูเนาะดุขะอยากอ๋อดูตาฤทธิ์ดุขะอยากอ๋อลุเตะตะมูจิตนี่ทีกรณีขึ้นมาป้อล่ะ เอ้อน่ะดิหาบ้าจ่องดีโลဖြစ်ရတာတော့ဆိုပြင်းထန်တဲ့အမုန်းတရားတွေကြောင့်ဖြစ်တာတုံးနဲ့တူမေတ္တာထားနိုင်မယ်ဆိုလို့ရှိရင်ဒီအနေထားမျိုးမရောက်ဘူးပြောတယ်ဒါကြောင့်မလို့ဓာတ်တွေကလူသားတွေပေါ်မှာမေတ္တာထားကြပါလို့ပြဿောပြချိုးစွာတိုက်တွန်းဘာဖြစ်လို့လူသားတွေပေါ်မှာမေတ္တာထားခိုင်းတာတော့အကြောင်းမဲ့လားလို့ဆိုတော့မဟုတ်ဘူးလူသားတွေကဒီဝါစရတ္တောစဟရဏိယေပလေ ตัตตมาหิเนรคตะอัปปมันลูกတွေကပြိဋ္ဌာန်စာပေးနေကြတယ်ကိုယ်အိမ်ကိုမှာကိုယ်ယုံကြည်ရာတချို့လူတွေကဟောလာအုံမင်းဆွဲထားတယ်เนาะနတ်ကနာပေးထားတယ်ဥပ္ပယောတင်ထားတယ်နတ်တွေကိုပြီးတော့မေတ္တာပို့တယ်အမျှဝေတယ်ဒိသိကုသကောင်းမှုလုပ်တိုင်းတတ္တဝါတွေအားလုံးကိုအမျှဝေတာဒီအမျှဝေတာဟာလည်းပဲဒါသူတို့ကို ပူဇော်တဲ့သဘောပဲနတ်ကိုပူဇော်တဲ့သဘောပဲကိုလုပ်တဲ့ကုသိုလ်ကောင်းမှုလုပ်ပြီးတိုင်းလုပ်ပြီးတိုင်းသုံးသက်တဘုံတိုင်းကျင်လီကြဖို့တော့လူတတ်ရှင်မှာသတ္တဝါတို့ချမ်းသာကြပါစေအမြရကြပါစေဆိုဒါသူတို့ပူဇော်တာပဲအမြနဲ့ကုသိုလ်နဲ့ပဲပူဇော်ပေးတာအဲ့ဒါကြောင့်မလို့မြတ်စွာဘုရားကဓိဝါစရတ္တောစဟရဏိယေပလေတသမာဟိနေရခတအပမတ္တာလူတွေဟာနေရောညပါ นัตติปုံมาปูโซณีจะได้ถ้าจะหมดลูฤดูฤดูทุกข์ไม่อยากอ๋อซ้อนชอกจักบาลูชื่อสัตว์ไต่ท้อนได้ยังนัตตุเนี่ยมาชื่อสัตว์ไต่ท้อนได้ใช่ป่ะเนาะเอ้อน่ะนักกู้กวยน่ะเนี่ยไม่ใช่หรอกนักกู้กวยไม่ใช่นัตสุราเนี่ยอกลงย้อพี่แล้วกู้กวยกู้กวยมุสุราบาเปาะๆนักกะค้านเนี่ยอกลงลุกตาเนาะนักกะนี่พี่แล้วงาตัดพี่แล้ว တင်ရမယ်ဆိုလဲငါအတတ်မယ်နွားအတတ်ရမယ်ဆိုလဲတတ်မယ်ဆိုရင်အဲ့ဒါတော့နှက်ခိုင်းတာနှက်ကိုပဲခေါ်တာဒါကဒီလိုမဟုတ်ဘူးအချင်းချင်းပြန်လာကိုယ်ဣလာတဲ့မိတ်ဆွေကိုကျွေးတာပွေးတာလဲဒါပူဇော်တယ်လို့ခေါ်တာပဲပူဇော်တယ်လို့ခေါ်ကိုယ်ဣရောက်လာလို့ရောက်လာတဲ့ပုဂ္ဂိုလ်တွေကိုဟောလာကော်ပီလေးတစ်ခွက်တိုက်ရင်လဲဒါပူဇော်တာပဲသမီးတစ်နှက်ကျွေးရင်လဲပူဇော်တာပဲအဲ့တော့နှက
ตรุโกปูโซเรอธิมาปิゅเรซะเรอะลุงหาเตียนังโกกွယ်ดาเนตะชาสีลุติโดมัยยะสอเตียฮ้อเนดิเยรณะตุเนมาจิติตันตมาหิกูตันอิตาเมถันตะเวกูดาซอระนัตติยอเอนัตติอานุนาสัยปิ่รอถองจะบาเนมิตรังกระโรฉะมนุษย์ยันตะสายะลุดาเรบ่มามิตรทาจะบา มันเอาเสร็จจักบาเนี่ยลูกดาริโซโซจักบาบาเพลือโรงสุรุจิดีวาสะกะโดสะอันติยิบะเนี่ยลูกดิก็ณัตติพอมาโกไตตะไลผู้ซ้อนนี่จักเนี่ยตัตตมาหิดิระคะทะอัปปะปะนะถ้าจักบาลูกดิโกซ้อนชุจักบาลูกพอดิสกาโกเมษัตตะอะยินจองสุรุรังก็ดิสกาลูกดิเนี่ยณัตติโกไม่เสร็จไปไล่นะพอ
ยศอบยาจั่วละเลยสรุปว่าณปิยตะก็เลยป้ามาเลยเตียะยกได้เนี่ยณปริตติเตียะเนี่ยมาอูดีละตมะนี่ชื่อได้ปุคคุรีณปิยตะก็ป้ามาเลยตรุโหสร้างจัดได้ณดีดูอารมณ์มาชื่อได้ไอ้มาชื่อได้ณดีไอ้เจ้าณดีฉันเจ้าณดีจ้องเจ้าณดีต้อเจ้าณดีจ้องเจ้าณดีญาติก็ตรุเลยเป้นคนเนี่ยอดีตมาณีดีจ้ะเอริณดี เนี่ยดูฤทธิ์เนี่ยไม่เสร็จไปแล้วอะกูบ่ยอมยกมาทินชาจ่อจ้าเลยอะเป็นทินชาจ่อจ้าเลยตะบี้ดมาเป้มาเลยบารกูยอกตั้งยอกตัวเลยเลดีชาတော့พยาจีสู่ล่ะเลยอารมณ์ตีจ้ะเนาะเลดีชาတော့ยี้อ่ะเนี่ยจีเลดีชาတော့ยี้อ่ะนับปู่จ่อดาบ่กูตลอดเลยนับกูชิโกดานับกูเป้ดาบ่กูตลอดเลดีชาတော့ยี้อ่ะมิตรปู่เด้อะญะเวเด้อะเจ้าหมดโลนับติอ่ะเลดีชาတော့ยี้ก็ซ้อมๆ ที่นี่โมริบาลีค้องนี่แหละโมวิยาผู้สมเลดิชาโรยี่อโมกมัวยกพี่แล้วทิศาโซไปเลยโมริยัวละเองเลยคิดกันเนี่ยมันไงมาโมข่องยีชาดิผิดขึ้นไปเลยอ๋อเลดิชาโรยี่อโมกมัวรู้บารู้ตีถิ่นพี่ได้อาการมาอะคือทิศาดิโซพี่แล้วโมกมัวดิบาลียกพี่ได้อาการที่โมริยัวละเลยลูกที่เรามาดันนี่ชื่อ เอ้ยล้วนแล้วโบยอะไรลูกสุดแห่งอารมณ์เจ้าแม่ตะตะเนี่ยเอ้าไอ้เนาะนัตติเนี่ยดูดิไม่มีอะไรเป็นลูกนัตติเนี่ยดูดินะอาจารย์อนันต์ชิชิเข็งๆชื่อโบสุดแห่งอดีตเป็นพระริมันยะระนัตตะก็พอญาณนะครับเอ้าลูกมิตรปูจินอะเปไว้เชิงผิดนัตติเนี่ยเช่นนี้มิตรเนี่ย กุศลปีละตัวหนึ่งเองเอร่าก็เชื่อไปกับยศสัญญาพอปีเดียวค่ะที่เวลานี้ที่ว่าอันนี้แก่ออกมาเพราะอะไรดูสิพยากรณ์เนี่ยที่สั่งสู้กุญญาสัญญาอ่อนยังเกินสิเวทันอิดาวาบุรังวะแต่เกิดดูว่ายามรัตนานันทมันอธิจตหาเกเดนะ อิดามิภูติรัตนังปณิดังเอเตนะทิเสนะโตติหอดูดีขะดาสะปิยะทิสสะโสภูมิยัสสะเนี่ยยะเกติวิตันอิดาวาภูรังวาสาอิดาวาสาหริโลกะมาเวဖြစ်สิโลกุลุปิมาเวဖြစ်สิภูรังสรติชาบงวาริมาเวဖြစ်สินัพพิรูปะโตติชามาเวဖြစ်สิตะเกตุวา นับจีบจะมาจีบมาไหมพิเศษเนี่ยโลกมาอนุโมมยัดเจรนาฤสุราชีเดอุดมบ่ช่วยดีงวยดีเจ้าตาปริญญาฤนุจีมาตาชีดาบ่อู้นับจีมาเลยชีเดติโลอนุโมมยัดเจรนาฤชีเดสุโลดาก็เนาะโลกจีมาชีเดสิ้นชีเจรนาฤดูไรนิดๆเจรนาฤเจรนาฤหาชีเด เออรัตนาสุดแรกเลยลูกอะเนี่ยมาดูมิวรีกับเนี่ยมาสุดท้ายแล้วชิบีโรยินดีดีจ้ะรัตนาสุดาดาวุญญ์ลุชิดูดีสิ่งที่มันจินนั่นนี่เนี่ยเด็ดเด็ดช่วยมีจินนั่นเดี๋ยวเป็นยามีจินนั่นเดี๋ยวเจ้าตาเป็นยามีมีจินนั่นเดี๋ยวเอร่าดีกว่าเยรนาเรตนาลูกพ่อรูดีสเนติดีเรตนาสุดแรกได้เยรนาสุดแล้วเอริเยรนาสุดา ว่าอย่างเยรนาขออะไรรู้หรือไม่ไม่รู้ใช่เยรนาขอบอกว่าสิทธิกระดังมหักเกินสัตว์อัตุลันโดนว่าดัตนาสุเรฆาตายาเปียวเวสุยเยรนาสุดาสิทธิกระดังดูได้ยังใจด้วยเลยดูได้ก็จินนั่นเองดูได้ใจเองดูได้ลูกจินนั่นเองอย่างเช่นเดียวกันดูได้นิสัยเดียร์อย่างเช่นเดียวกันอาเยรนา แม้กระสุนจะตั้งบูชีเลยเอ็มดามาตั้งบูชีเลยอย่างเยรนาลูกคนอัตุละนั่งบูชีมุตั้งบูชีผู้ไม่ใช่ไหนหรอเส้นเนี่ยเลยอัตุแม่เลยตั้งบูเอ็มดามาจีมาเลยอัตุละพิเดนั่งเสียอุบมาไม่ใช่บูนั่งแม่พิเดอ๋อเอร่ามีอยู่เยรนาโดนละบัดจัตนาสุนเพื่อบุเยโมยะเทเนียพิเด
นั่นแกเนี่ยจောက်ดิบลောက်ป้อนี่นี่เยรณาโนสุเรปริญญาจောက်จ๋าတော့တွေ့ရခဲတယ်ဘောမတန်မှာရှားပါတယ်ဘောပွာနေရှင်နိုင်အဲ့တော့เยรณาဆိုတဲ့ဘောကပြုဖို့မြေဖို့ခဲနေတဲ့ဟာနေပဲเยรณาပဲအနောမတ္တတပရိဘောကထထံကြတဲ့ပုဂ္ဂိုလ်တွေမှာအသုံးပြုနိုင်တယ်တမ္မာပုဂ္ဂိုလ်တွေလူတိုင်းမသုံးနိုင်တဲ့ပစ္စည်းမျိုးเยรณาလို့ခေါ်ဒါလောကီဘက်ကပြောတယ်เยรณา ลกิเยรณาฤาจิตีเฉนิမျိုးฤาจิตีเฉนิအဲ့တော့လောကမှာရှိကြတဲ့စိန်ရွှေစားတဲ့ဒီเยรณาတွေဟာလူပြည်မှာပဲရှိရှိနတ်ပြည်မှာပဲရှိရှိလောကမှာเยรณาအမျိုးမျိုးတွေလူတွေရဲ့အကြိုက်เยรณาအမျိုးမျိုးရှိတယ်တဲ့အဲ့ဒီเยรณาတွေထဲမှာမြတ်စွာဘုရားနဲ့တူတဲ့เยรณาဆိုတာတစ်ခုမှမရှိဘူးမြတ်စွာဘုရားရဲ့ဗုဒ္ဓရတနာဟာ ยัสสะพะยาเยพุทธะรัตนาหายัสสะพะยาเยนิเทศเผ่กาวเนอฉีนีกุญญีမျိုးหาตะชายรณาฤาไม่ရှိတယ်ဘူးဒါကြောင့်ယရနာလို့ခေါ်ခြင်းခေါ်လို့ရှိရင်ยัสสะพะยาเยกุญญีချင်းฤาတာတကယ်ယရနာဖြစ်တယ်ဒီတကားကိုပြောလိုက်တယ်အဲ့ဒီတကားยัสสะพะยาเยนิเทศเผ่กุญญีฤาဟာအမတန်မှရတိုးဝယ်ကောင်းတဲ့ယရနာအဖြစ်ဤတာဖြစ်တယ်လောကမှာရှိတဲ့ယရနာတွေတဲ့ အမတန်မှတမိုးကြီးတယ်လောကမှာရှိတဲ့ယရနာတွေနဲ့မတူဘဲနဲ့အမတန်ထူးခြားတဲ့ယရနာဆိုတာဘုရားယရနာပဲဖြစ်တယ်။ဣတိနသစ္စေနသောတိဟောတုဒီမှာနဲ့စကားကိုဆိုလဲရလို့တတ္တဝါတွေချမ်းသာကြပါသည်။ဟောဒီသစ္စာဆိုတယ်ဆိုတဲ့နေရာမှာနမတိကမှန်တာကိုအရင်ပြောပြီးတဲ့အခါကိုလိုချင်တဲ့ဆန္ဒကိုထုတ်ဖို့ဒီနှစ်ချက်ရှိတယ်။လောကမှာ ဘာခက်ခဲပဲတွေ့တွေ့ဘာပဲလိုချင်လိုချင်မှန်တဲ့စကားကိုဆိုဆိုပြီးလို့ရှိရင်ကိုလိုချင်တာတခုကိုပေါ်ထုတ်လိုက်လို့ရှိရင်အချိန်ကြီးစွန့်တက်ပြီးပြည်လာပြီဆိုလို့ရှိရင်အောင်မြင်တယ်လို့ဆိုတာတချို့ပုဂ္ဂိုလ်တွေကိုတွေးတွေကိုထုတ်ဖို့ပြီးတော့ပြောကြတယ်အဲ့တော့သစ္စာဆိုတာသစ္စာနှုတ်ပြီးမနန်ကြီးလို့ဆိုရတဲ့အန္တရာယ်လေးကင်းမြောက်နိုင်တယ်ကိုလိုချင်တာလည်းရ ဒါကြောင့်မလို့သစ္စာရဲ့စွမ်းအားမတ္တမကြီးပါတယ်တခြားဟာတွေပြောရင်မှန်မှန်မှန်ပဲဘုရားကုံကိုအခုကထုတ်ပေါ်ပြီးတော့ပြောလိုက်တာဒါကြောင့်ယံကိစီဝိညာဉ်ဣဒဝါပူရဝသက်ကေတုဝါယံရတနံပဏိတံကမ္ဘာလောကကြီးမှာရှိတယ်ရှိသမျှသောယရနာတွေအနော်မောမြတ်ပေမဲ့ယသောဘုရားဆိုတဲ့ယရနာနဲ့တူတာတော့တစ်ခုမှမရှိဘူး အဲ့ဒီလိုယရနာတွေတဲ့တာလွန်နဲ့နှစ်သက်ွယ်ကောင်းတဲ့ညနိုးွယ်ကောင်းတဲ့အချိန်ဤဟာမြတ်စွာဘုရားမှာတွေ့နိုင်တဲ့အထူးချမ်းမွန်မြတ်တဲ့ယရနာပါပဲလို့ဒီစကားဟာမှန်ကန်တဲ့စကားဖြစ်တယ်။ဣတိနသစ္စေနသောတိဟောတုဒီမှန်ကန်သောစကားကြောင့်ဒုက္ခရောက်နေတဲ့တတ္တဝါတွေအာလုံးချမ်းသာဒုက္ခရကြပါစေလို့ဟောဒီလိုသစ္စာဆိုတယ်။အဲ့ဒီလိုသစ္စာဆိုလိုက်လို့ဝေဒာလိတိမှာကြားရောက်နေတဲ့ ဝိသုကတ်ဆိုကြည့်ပါပြောက်ခဲ့ဦးတယ်ဘော။အဲ့တော့ဒီကနေ့ခင်မှာလည်းပဲဒါကိုအသုံးချမယ်။ယောဂီကြီးနဲ့ဒီတိုင်းလိုက်တာကျင့်သုံးမယ်ဆိုလို့ရှိရင်ဒီကနေ့ခင်မှာလည်းပဲအန္တရာယ်ပြောင်းပြင်းပြီးတော့ကောင်းကျိုးချမ်းသာတွေကိုရနိုင်မယ်ဆိုတာခွန်ကြီးတို့တွေ့ပြီ။ဒါမှတ်သားကြရအောင်ဖြစ်တယ်။ဒါဘုရားနဲ့ပတ်သက်ပြီးတော့ဒီနေရာမှာလောကမှာရှိသမျှယရနာတွေထဲမှာဘုရားယရနာနဲ့တူတ
ตะกะเลุ่ยตะเก๋ဖြစ်တယ်တဲ့ဒါနဲ့ပတ်သက်လို့ဘေးရည်အနေအနေရေကင်းမှုလေးတစ်ခုပြောပြဘုန်းကြီးတို့ရံကုန်မှာဂျုံနေတာလေးတစ်ခုပြောပြဒါမြန်မာဟောတဲ့တရားတော်ရဲ့စွမ်းတတ္တိတွေရံကုန်ရှင်းမှန်မှာချမ်းရှင်းအိတ်ဆိုတာချက်ချမ်းရှင်းအိတ်ရှင်းမှန်ကရှင်းပင်စင်တာကြီးတစ်ခုရှိတယ်ထပ်ပေါင်း
ဘယ်သူမှမရှိဘူးနေခါမှာကုမ္ပဏီတစ်ခုကနေပြီးတော့ကွန်ပျူတာတွေရောင်းတဲ့ကုမ္ပဏီတစ်ခုကနေပြီးတော့နေမှာရုံးပြန်တာအဲ့ဒီခုနှစ်လောက်ကရကြတဲ့အခါကျတော့ဘာဖြစ်လဲလို့ဆိုအပေါ်ကပစ္စည်းတွေရွှေစပွဲတွေရွှေကလထိုင်းတွေရွှေဘုံတိုင်းကျဲနေတယ်၆လောက်ကလူတွေကအဲ့လိုမရဘူးတက်ကြည့်တော့လေဘယ်သူမှမရှိဘူးတိုးတော့ရတဲ့ကောင်ကြောလာလို့ရှင်အဲ့ဒီပေါ်မှာဝုန်းတိုင်းကျဲနေတယ် အဲ့ဒါနဲ့ဘုန်းကြီးတို့ဒီကိုလာပြီးတော့ပြင့်နေပြင့်တဲ့အခါကျတော့ဒါပိယိတ်ကြီးလည်းရွတ်လို့မရဘူးပိယိတ်ကြီးလည်းမရွတ်နဲ့ပေါ့ဒါဒီနောက်ဆက်ပေးနေတဲ့ပုဂ္ဂိုလ်တွေရှိတယ်ဒါကြောင့်မလို့သူတို့ကိုအရင်မေတ္တာပို့ရမယ်မေတ္တာပို့ပြီးတော့အမြတ်တမ်းအရင်ဝေရမယ်လို့ဘုန်းကြီးတို့သံဃာ၅ပါးဒီပြည်ဆရာတွေတော်ဘုရားသာသနာမြှိတ်ခဲ့သူကငါပြင့်တော့အဲ့ဒီသွားကြတယ်ညနေပိုင
kari tangi ka chit tu go si man tha le bhun yi ro a ri ma ya ma nau shet ni de pugu ri a long la ba di go thila la yu ba thila yu pi ro a mya la yu ba lo so pi ro phai kho pi ro pa yai yin ma yu de ba ne du ro a long tet yauk de lu ri le a tu bo ni du ro thila yu khai ne yu khai pi ro ကုသိုလ်ကောင်းမှုရဲ့ဖို့ကိုသူတို့အတွက်ဒါကုသိုလ်လုပ်ပေးတယ်လို့ဆိုပြီးတော့မျှဝေတယ်။မျှဝေပြီးတဲ့အခါကျတော့မှဒုအခုခါပရိယွတ်တော့မယ်။ပရိယွတ်ပြီးတော့ပရိယီနဲ့ချမ်းမယ်။အဲ့ဒီနောက်မှာတော့ဒီလိုဝုံနိုင်ကျဲတာတွေလုံးလို့မရတော့ဘူး။ချမ်းသာရမှနေကြ။အမျှကုသိုလ်ကိုခံယူပြီးတဲ့အခါလွတ်လွတ်လပ်လပ်ချမ်းသာတာဘယ်သူမှနှောက်ရှက်မပေးဘဲနဲ့ချမ်းသာရမှနေကြပါလို့မမြင်ရပေမဲ့လို့ဒီလိုပြောရတာနော်။အဲ့လိုပြောပြီးတော့အမြတ်တမ်းပေးဝေပြီးပြေးရွတ်တယ်ပြေးရွတ်ပြီးတဲ့အခါကျတော့အဲ့ဒီတစ်ဆောင်လုံးလိုက်ပြီးတော့အခန်းကြီးရောအကုန်လုံးပြေးရည်ဖြားလိုက်တာအဲ့ဒီကလေးအစပြီးအဲ့ဒီပြဿနာငြိမ်းသွားတယ်အမမပေါ်လာတော့ဘူးလို့ဆိုတာမြတ်စွာဘုရားရဲ့တရားတော်ရဲ့အစွမ်းတကူရှိတယ်ဆိုတာသင်ချားတာပေါ့နော်အေးအဲ့ဒီလိုပဲမြတ်စွာဘုရားအခုရှင်နာဟုသင်ပြီးပြီးတော့ရံကိစီဝိတ္တဣဒဝဟူတော်မှာဘုရားကောင်ကစပြီးတော့တစ္ဆာဆိုလိုက်တာတတ္တဝါတွေဟာယောဂဝိရဏချက်ချင်းပြောက်ကင်းပြီးတော့သွားကြတယ်ချက်ချင်းပြောက်ကင်းသွားကြတယ်နောက်တစ်ခုကတရားတော်နဲ့ပတ်သက်ပြီးတော့တစ္ဆာဆိုကုန်တစ္ဆာဘုရားကဆက်ပြီးတော့ဒီပရိတရားတော်မှာဟောထားတာရှိခယံဝိရကံအမတံပဏိတံယတိစကသัจ္จမုန်ဤတမဟိတောနတေနဓမ္မေနတမတိကေစီဣရံတိဓမ္မေရတနံပဏိတံအေတေနသုစေနသောတိဒါလေးကိုအိဗေသိဖို့အမတံမတ်တို့နိဗ္ဗာန်ရဲ့ခေါင်းကြီးတွေကိုထုတ်ပေါ်ပြီးတော့ပြောတဲ့စကားယတိစကသัจ္จမုန်ဤတမဟိတောမြတ်စွာဘုရားသခင်ကိုတော်မြတ်ကသမารိစွမ်းအားနဲ့အရိယမဲဆိုတဲ့သမာရိရဲ့စွမ်းအားနဲ့ဒီတရားကိုမျက်မှောက်ပြုထားတာတဲ့မျက်မှောက်ပြုရဲဆိုတာကိုရိသိတယ်ပေါ့တကြမုဏိဆိုတာတကြလူမျိုးကထွက်ပြီးတော့ယဟန်ဖြစ်သူရောက်လာတဲ့မြတ်စွာဘုရားသမာဟိတောမဲ့သမာရိနဲ့တည်ကြည်မှုရှိပြီးတော့အကျဉ်းနိဗ္ဗာန်ဆိုတဲ့တရားကိုမြတ်စွာဘုရားဓမ္မပြုခဲ့တယ်အဲ့ဒီနိဗ္ဗာန်ဆိုတဲ့တရားခရနိဗ္ဗာန်ကိုအာယုံပြုလိုက်တာတဲ့တရားတွေကိရိတာတွေကုန်သွားတယ်ဒါကြောင့်မို့လို့ခရလို့ခေါ်နိဗ္ဗာန်ကိုအာယုံပြုနိုင်ပြီဆိုရင်ကိရိတာတွေကုန်သွားတယ်အစစ်အပေါ်လို့သောတပတိမဲနဲ့နိဗ္ဗာန်ကိုအာယုံပြုလိုက်ရင်ဒိဋ္ဌိဝိသိကိစ္စဆိုတာကင်းသွားတယ်ဒဂရဂာမိမဲ့နဲ့အာယုံပြုမဲ့အနာဂါမိမဲ့နဲ့နိဗ္ဗာန်ကိုအာယုံပြုမဲ့ဆိုကာမရာဂလို့ဇာပါဒလို့ဆိုတဲ့ကိလေသာတွေကုန်ခန်းသွားတယ်။အရတ္တမဲ့နဲ့အာယုံပြုလိုက်မဲ့ဆိုလို့ရှိရင်ကိလေသာအလုံးကင်းစင်သွားတယ်။အဲတော့နိဗ္ဗာန်ရောက်လို့ရှိရင်ကိလေသာမှန်သမျှဆုံးသက်ခြုံငြိမ်းရတာဖြစ်သောကြောင့်ခယံဆိုတော့ကုန်ဆုံးရာဖြစ်တယ်။ကိလေသာတွေအလုံးကုန်ဆုံးရာဖြစ်လို့နိဗ္ဗာန်ကိုခယံလို့ခေါ်တယ်နော်။ဝိရကဆိုတာနိဗ္ဗာန်မှာတက်မဲ့ခြင်းဆိုတဲ့တဏှာလည်းပဲလုံးဝကင်းသွားတယ်။တ
ตนาเนี่ยลงว่าไม่ရှင်ด้วยผู้นิพพานก็ไม่ရှင်ด้วยผู้ตนาเนี่ยอายุแล้วไม่ผิดผู้นิพพานก็ตนาเนี่ยตนาสภาวะก็นิพพานก็ไม่รู้ว่าไม่อยากจริงตะคู่ผิดขึ้นนี่รู้สินิพพานก็ไม่รู้ว่าไม่อยากนะเอ้ลောกหลูฤาก็นิพพานก็รู้ขึ้นเนี่ยนิพพานก็รู้ขึ้นเนี่ยสุดแล้วเนี่ยมาตนามาเกณฑ์ได้ปุคคลฤาก็นิพพานสุดาอลนชำนาญได้ไม่โอยาวุไม่นายาวุไม่เตยาวุสุดแล้ว ဒါတွေကိုတွေးပြီးတော့လောကချမ်းသာမှုလို့ထင်ပြီးတော့နိဗ္ဗာန်ကိုလိုချင်တာတကယ်နိဗ္ဗာန်မှာဘာမှမဖြစ်တော့ဘူးဆိုလို့လိုချင်ဘူးဘုန်းကြီးတို့ယောဂတကမအီးတယောက်လိုပဲနိဗ္ဗာန်မှာဆေးလေးတောက်လို့ရသလားလို့မေးတယ်အဲ့နိဗ္ဗာန်ဆိုဘယ်လိုဆေးလေးတောက်လို့စမုတ်ကင်အေရိယာအဲ့တော့နိဗ္ဗာန်မှာသူကဆေးလေးမှမတောက်ရရင်နိဗ္ဗာန်ကိုသွားခြင်းမဟုတ်တဲ့ဘာတဏ္ဏအတွင်းနဲ့တွေးတာလေး
นิพพานเนี่ยสัสสะหลุไม่อยากวิราคะราคะฤเนี่ยลงว่าสัสสะไม่ใช่อูหลุติรู้สมนะนิพพานเนี่ยกุญญีตะคู่เป็นนอกนิพพานเนี่ยกุญญีตะคู่อ่ะนิพพานฮะนิพพานก็อายุปุโลนิพพานก็ยောက်ตัวเองอมตะชิมมาไม่ผิดတော့ตีแล้วไม่ตีတော့หลุติรู้ပြောนะเนาะนอกปณิฏะนิพพานก็อลอนึดแต่จิตเนี่ยเสียกองเนี่ยยောက်แยะติ๋นๆกูไม่ใช่หรอกอลอนึดแต่เสียกอง เออขยันวิราคะอมตะปณิฏังสุดะกุญญีตรงกูกุญญีเลโกหาเลမျိုးหานิพพานเนี่ยกุญญีเลမျိုးเว้ยไอ้กุญญีปิวะเนี่ยเตียะเนาะยัสสะเตียะทะคินโกรธจังอาศิเกเลยไอ้นิพพานเนี่ยที่ขยันวิราคะอมตะปณิฏังสุดะดาริงหาอลอนึดแต่เสียกองเนี่ยนิพพานสุดะเตียะมาရှိတယ်အည်သွေးတွေဖြစ်တယ် ไอ้ดิสกาหะมังกรมาเรเตอินเดนะทิสสะนะโตอธิบอดูดีมังกรน้อสกาโหสวดออกจังตัตวะริฉันทะบาสิลุทิสสะปิゅไลดาไอ้ลุทิสสะปิゅไลดีด้วยจังเวทาลีจีมายอกะဖြစ်နေတဲ့ပုဂ္ဂိုလ်တွေဟာအကုန်လုံးယောဂပြောက်သွားတယ်တစ္ဆာတကုံးเนาะအဲ့တော့အိဗေကိုတိတိနဲ့ဒီလိုရုပ်ကိုလိုအပ်တယ်ဘာကိုဆိုလိုတာတော့သတိ နောက်တစ်ခုကတရားကုံတော်နဲ့ပတ်သက်တဲ့ဒါကနှစ်ပုတ်ပဲနောက်တစ်ခုကဘာလို့ဆိုလို့ရှိရင်ဇံဗုဒ္ဓတိထောပရိဝေနယိသုစေတမာတိမန္တရိကညမှာတမာတိနာဒေနသမောနာဝိသတိဣရံပိဓမ္မေရတနာပဏိတံဣတိနာသစ္စေနသောတိဟောတုဆိုပြီးစပါအဲ့ဒီမှာဗုဒ္ဓတိထဆိုတာမြတ်စွာဘုရား အမတန်သူပြတဲ့မြတ်စွာဘုရားဒီတမာရီစွမ်းအားကိုအမြဲတမ်းချီးမွမ်းပြီးတော့ပြောကြတယ်ပရိဝေနယိချီးမွမ်းပြောကြတယ်အဲ့ဒီတမာရီတရားဟာဘာတမာရီတရားလဲဆိုမေတ္တမာရီတရားမေတ္တရှင်တဲ့တမာရီတရားဒီဖိုးကိုစွမ်းဆောင်ပြီးတော့ပေးတယ်ဖိုးဆိုတဲ့အကျိုးကိုမပေးဘဲနဲ့ဘယ်တော့မှရဆိုင်တာမရှိဘူးမက်ပေါ်လာပြီးတဲ့နောက်ဖိုးဟာဂိမ့်နေပုံ ကိန်းဒီအကျိုးကိုပေးတယ်ဒါကြောင့်မို့လို့အာနန္ဒရိကတူဖြစ်ပြီးတဲ့အချားမဲမှာအကျိုးတစ်ခုကိုထုတ်လုပ်ပေးတယ်အဲ့ဒီမေတ္တာမာတိဒီနေရာမှာတမာတိကိုဥတည်ပြောပြီးမယ်လို့မက်ဆိတ်ကိုပြောတာပါနော်အဲ့ဒီမေတ္တာမာတိဟာမက်ဆိတ်နဲ့ရှင်နဲ့တမာတိစွမ်းအားကိလေသာတွေကိုဖယ်ရှားပြစ်နိုင်တဲ့တမာတိစွမ်းအားဖြစ်ပြီးတော့မက်ဆိတ်ပေါ်လာတာနဲ့တပြိုင်တည်းမက်ဆိတ်ချုပ်သွားတာနဲ့တပြ
ตะยาတော့มาเมสเสจဆိုတဲ့เมตยาတော့ပေါ်မှာဘက်ကဓမ္မမှာဒီလိုနှစ်သက်เสียကောင်းတဲ့เจรณาမျိုးတွေရှိတယ်ပေါ့အာမှန်ကတော့သကားကိုဆိုလိုက်တာလေမဲ့နဲ့ပတ်သက်ပြီးအင်းဒီနာသစ္စေနာတို့ဟောဒီဟောနုเมสเสနဲ့ပတ်သက်ပြီးတော့ယုံကြည်ချက်တခုเนาะဝိပဿနာကျင့်စဉ်တခုကိုကျင့်လိုက်လို့ ဘုရားတို့ရဲ့ယန္တနာမှာသောတပတိမေဖြစ်မယ်၊သဂါရဂါမိမေဖြစ်မယ်၊အနာဂါမိမေဖြစ်မယ်၊အရဟတမေဖြစ်မယ်။အဲ့ဒီရသမအနာဂါမိသောတပတိမေသဂါရမေအနာဂါမိမေဆိုတဲ့မက်ဆေ့နဲ့ရှင်းလာတဲ့တမာတိစွမ်းအားဟာအမြဲတမ်းကြီးမားတယ်။အဲ့ဒီမက်ဆေ့ချုပ်တာနဲ့တကြိုင်နဲ့ကိုစိတ်ဆိုတဲ့အကျိုးကိုချက်ချင်းပေးတယ်။ဒါကြောင့်မလို့ဒီမက်ကတမာတိနဲ့အလားတူတဲ့စွမ်းဤတတ္တိရှိတဲ့တရားမျ
ที่มันกันเนาะถ้าหากนิเทศยากองนั่นเลยแม้จะยากเนี่ยนิเทศยากองเนี่ยยันนั่นจะมีอุปสรรคเลยเอริมันกันเนาะที่เขาสวดเอาจังนั่นหมายถึงฉันจะจะว่าที่ที่รู้ที่สั่งสู้เลยเนาะพยายามกูเอาอยู่บีระที่สั่งสู้เลยพยายามกูเอาอยู่บีระที่สั่งสู้เลยที่รู้ที่สั่งสู้บุกสู้นี่ดีกูยศสัมยากันดันนมูนาในเนี่ยหัวดัน ก็ว่ากูอาลูจีบีโร่เลยเว้ยที่สั่งสูรุยานเนี่ยกูจีนั่นเนี่ยกูดีเลยที่อาหูเลยเว้ยที่สั่งสูรุยานเนี่ยกูจีนิวเร็มยศสอบยาเองคงดูคู่สูบีโร่เลยที่สั่งสูรุยานเนี่ยสวัสดิ์ยศสอบยาที่เก่งกูรับยาดีสิกวยาอย่างไหนตอนเนี่ยอากูดูมุกูพิวรามุกูแล้วจะมุกอะไรฮะสุดเลยคงดูเนี่ยพิสุมาเนี่ยอีมังกันนู้นเขาสวัสดิ์ยศจังนั่นหมายถึงฉันจะมาเจอกูยาร์เรนอีดีบีโดนเนี่ยเลยเว้ย ที่รู้สูรุยานก็แต่ยังคงมีกูอายุยืนไปเรื่อยๆที่สั่งสูรุยานเนี่ยถ้าเยอะนั่นตัวมันที่สั่งสูบีโร่นั่นวันนี้อันนี้เก่งของเราคนนี้เสนาเนี่ยเลยเว้ยอันนี้สุราชนัดเองถ้าจะมองลูกอันนี้ไม่จงยานเลยอ่ะที่สั่งเดียร์เลยกูต้องใช้บีโร่นี้เสนาเนี่ยฉันเอาบุตรวารีอารมณ์มิมิเนี่ยมิมิบ่าวจิมันชีเรนนั่นเองฉันเอาจะว่าที่ ที่ประเดี๋ยวเราอยู่ปัตตานีเรามีรู้ที่ได้ได้แบบที่ดีเนี่ยได้หนาจริงๆเอ็มจะมาทำบุญสิบันเองถ้าจะมาดูที่อันเช่นกันดูเราจะเป็นแบบนั้นเราจะรู้ทั้งหมดอันนี้ชุดที่ได้พูดมาไปฉันก็สิเวียนอีดาว่าพูดออกมาเย็นเขยาวิรากันอันเป็นธรรมนิยมจะพูดอะไรต่อไปวันนี้ดูสิสมารีเอริการะต้องมุ่งเห็นที่สั่งสบงโอ้เชื่อเลยหัวใจพิมพ์สิบันเอง แต่จะบอกเดียร์จะเก่งดูเราจะเป็นได้ดูที่สายสว่างอาวุธเอ็มดามะชิมาราอุติชีอีโร่ดูได้ด้วยฮะที่สายสว่างอาวุธต้องช้าอีโร่เพราะมีในเนี่ยเบียร์อันเดียร์ลุ่มยาวลุ่มไม่บอกในบ้านยาจังเจ็ดเดือดรู้ก็เจ็ดเดียร์เลยกูฉันยังตั้งใจเจ็ดเดือนจูบกูอาชงในอ๋อจูซานจะไม่ลุ่มโกจิโกจิตัวจะอีโร่ที่สายเดียร์มีท่าลุ่มจังหวะฉันน่ะอ๋อ กุฎเดียรีในบางคนจะมอบอยู่ในอ่างเจียนเจ้ากุอาทุกดวงมุนายยาภาษีกงตรีเอ็มมิตรภูยาตันดวามยาสวาสวียังวาชันดาจาวาสีตันดวามยาสวา ยังกว่าฉันน่าจะว่าสิมิตรใจจังต้องรับฉันยินยันจะว่าสิ